हेलो गुड इवनिंग फ्रेंड्स। मु रूपश्री वेलकम करुच्ची मो चैनल इंडियंस ब्लॉगर मामी को। आमे समस्ते भलरे अच्छु। आई होप आपण माने भी समस्ते भलरे थिबे। फ्रेंड्स एक्चुअली मु 4-5 दिन है वीडियो बनई पार नथिली कहीं माँ को देह सीरीयस थिला, माँ बुढ़ी माँ को देह। तो आमे समस्ते गाँव को पलैथिलु तो सेठी किसी भी आउ बने ही नथला कहीं टाइम ही नथला हमको। जो भी किसी शूटिंग होती ताको किसी शेयर करिनी सेटा को आज शेयर करी। देखिए आम गाँ विषय मु शेयर करी। आउ रहिला आमे गाँव पड़न आसलु समस्त भी टिके देह खराब हो गला। गाँव को जाइलु गाँव से समस्त देह खराब हो गला। ता सहित एपट्रे भी शाशुघर पटे भी से बुढ़ी बोर भी टिके देह खराब हो जाइए। तो अबिका समस्त टिके देह खराब हो गला से टेंशन रे रहीगलु। आउ ब्लॉग किसी बनई पार नथिली। फ्रेंड्स आज मुझा बनाऊँगी मोर किसी जिनस शेयर करी गाँ विषय किछटा जिनस शूटिंग कर बहुत किसी शूटिंग करहलानी कहीं आम गाँव में बहुत किसी जिनस मिले। आमर गोटे बड़ पोखरी अच्छी से गुड़ा सब भलसे शूटिंग हो पारे तथापि आगू को देखिए कौन कौन सब कर शूटिंग। चलते। हाय फ्रेंड्स, ये सब हूँ आम बारी मार कुन्नी बारीटे निजे बनई सब गछ लगे। फूल बगीचा एपटा फूल सुंदर सुंदर फूल गछ देखो सब कि सुंदर सुंदर फूल गछ सब लगे। माँ इटा हूँ आमर लटा कनियारी। ये फूल पूरा व्हाइट व्हाइट पेंता पेंता फूल। ये आम कदली बारी। ये आमर धुनु कुन्नी बाछुरी क्यूटे ही। मामा कोडी थिला से चारू थला। हाँ चरुची चरुनी बसी। ये आम कदली बारी। यहाँ हूँ आम एपट बारीटा कदली बारी। बहुत ही फ्रेश एयर मिले ये ते शांति लगे। मो गाँ बोले नुहे ये जो माने ग्रीन परिवेश बहुत भल लगे। ये आम छोट बेलर कूଅ इटा बंद हो गला कि पानी नौना इटा पूरा बंद होना पड़ी। बरकोली गछ मेन रोड हमारा गाड़ी जीवासा कर। चलते जीवा आउ गोटे जगह जीवा घर को भी जाऊँगी। केवल मो घर रहीपट गाड़ीटा देखली देन मैं जीवा आमर आउ गोटे गाड़ी। एबे चलतु जीवा आम एपट बारिकी जीवा। चलतु जीवा आमर आउ गोटे बढ़िया जिनस अच्छी। चलतु आगू को चलतु देखा। आम जाऊँ एपट रोड्रे सब आम जाऊ। वर्षा दिने बेसी कादू हुए कहीं चिकटा माटी टाइप रही था बेसी कादू हुए जेतु ये रही। चलते
ଏଠି ଗୋଟେ ଛୋଟ ପୋଖରୀ ଅଛି। ଏଠି ଗୋଟେ ଛୋଟ ପୋଖରୀ, ଏଇଟା ହେଉଛି ଛୋଟ ପୋଖରୀଟେ। ଆଗକୁ ଯିବା ଦେଖିବା। ବଡ଼ ପୋଖରୀ, ମା ବି ଚାଲିଛି ଆଗରେ ପୋଖରୀରେ ଖାଇବାକୁ ଦେଇ। ଏଇଟା ହେଉଛି ଆମର ପୋଖରୀ, ବଡ଼ ପୋଖରୀ। 1.5 ଏକର ଜମିରେ ପୋଖରୀଟା ହେଇଛି, ଯେଉଁଠି ମାଛ ଚାଷ ହେଉଛି। ମା ତାଙ୍କୁ ଖାଇବାକୁ ଦେଉଛି, ମାଛଙ୍କୁ ଖାଇବାକୁ ଦେବାକୁ ଆଣିଛି, ତ ଖାଇବାକୁ ଦେବ। ଖାଇବାକୁ ଦେଲା ମା। ଦେଖନ୍ତୁ ଚାରିପଟ ଯାକ ଆମର କଦଳୀ, ନଡ଼ିଆ, ଶାଳ, ଶିଶୁ ଗଛ, ଶାଗୁଆନ ଗଛ ଆଉ ପିଜୁଳି ଗଛ ଆମ ବାରି ସାରା ଚାରିପଟ ଯାକ ଲାଗିଛି। ବହୁତ ହି ବଢ଼ିଆ ଲାଗେ ଏଠି। ପବନ କେଉଁଠି ବି ପବନ ନଥିବ, ଏଠି ପବନ। ୱାଓ! ଖରା ଦିନେ ଆମେ ଏପଟକୁ ପଳେଇ ଆସୁ, ସେପଟରେ ଗରମ ହେଲେ। ଧନୁର ମାମା ଏଠି ଅନେଇଛନ୍ତି। ଏଇଟା ଆମର ହେଉଛି ଗୋଟା ପାମ୍ପଲେଟ୍ ମାଛ ଫ୍ରାଏ ହେବ, ତାୱା ଫ୍ରାଏ ହେବ। କଟା ହେଇକିନା ସ୍ଲାଇସ୍ କଟା ହେଇକିନା ତା ଦେହରେ ଆମର ଯେଉଁ ମସଲା ପ୍ରିପାରେସନ୍ ହେଇଥିଲା, ମସଲା ଦିଆ ହେଇକିନା ମ୍ୟାରିନେଟ୍ ହେଇକିନା ରହିବ। ମସଲା ଆମର ନର୍ମାଲ ଲେମ୍ବୁ, କିଛି ଅଦା ରସୁଣ ପେଷ୍ଟ, ଲଙ୍କା ଗୁଣ୍ଡ, ଆପଣ ଯଦି କଲର୍ ଦେଇପାରିବେ କଲର୍ ଦେଇପାରିବେ, ଲୁଣ, ହଳଦୀ, ତେଲ ଦେଇକିନା ତାକୁ ଏଥିରେ ଭଲସେ ଦେବେ। ତା ସହିତ ଆପଣ ଚାହିଁବେ ଯଦି ମସଲା ଗୁଡ଼ାକ ବାହାରିଯାଏ, ତ ସେଥିପାଇଁ ଆପଣ ସେଥିରେ ଟିକେ କର୍ଣ୍ଣଫ୍ଲୋର୍ ମିଶାଇ ଦେବେ। କର୍ଣ୍ଣଫ୍ଲୋର୍ ନହେଲେ ମଇଦା ଯଦି ଥିବ ମିଶାଇ ଦେବେ। ତ ସେଇଟା ମ୍ୟାରିନେଟ୍ ହେଇଗଲା। ମ୍ୟାରିନେଟ୍ କରିବା ପାଇଁ ମୁଁ ଛାଡ଼ିଦେବି 20ରୁ 25 ମିନିଟ୍ ଛାଡ଼ିଦେବେ। ସେ ମ୍ୟାରିନେଟ୍ ହେଇଗଲା ଭିତରେ ମୋ ଆଇକି ଦେଖିଦିଅନ୍ତୁ। ମୋ ମା ତା ଦେହ ଖରାପ ହେଇଥିଲା, ବିଲକୁଲ ବି ପାଣି ଗଳୁନଥିଲା, ପାଣି ଗଳି ପଡ଼ୁଥିଲା। ଆମେ ଯାଇଥିଲୁ ଦେଖିବା ପାଇଁ। ସେ ଆମମାନଙ୍କୁ ଦେଖି କେତେ ଆକ୍ଟିଭ୍ ହେଇଯାଇଛି ଦେଖନ୍ତୁ। ଆମମାନଙ୍କୁ ଦେଖିକିନା ହିଁ ତା'ର ସବୁ ହେଇଗଲାଣି 1/2 ଆୱାର ଏଭବ। ଏବେ ଆମେ ଚାଲନ୍ତୁ ମାଛ ଫ୍ରାଏ କରିବା। ଏଇଟାକୁ ଆମେ ଛାଣିବାନି, ଫ୍ରାଏ କଲେ ହିଁ ସେଟା, ତାୱା ଫ୍ରାଏ କଲେ ହିଁ ସେଟା ଠିକ୍ ଲାଗେ। ଛାଣିଦେଲେ ତା ମସଲା ଗୁଡ଼ାକ ମାଇ ଦେଖନ୍ତୁ। ଇଏ ଭାଇ ତାକୁ ଦେଉଛି ORSର ଯେଉଁ ଆମର ଅବିକା ଆସୁଛି ଡ୍ରିଙ୍କସଟା। ଏଇଟା ଆମର ଲଞ୍ଚ ପାଇଁ ପ୍ରିପେୟାର ହେଇଥିଲା। ସେଇଟା ଆମର ଦେଶୀ ଚିକେନ୍, ଚୁଲିରେ ରନ୍ଧା ଦେଶୀ ଚିକେନ୍। ଫ୍ରେଣ୍ଡସ୍ ଦେଖିଲେ କୁକୁଡ଼ା ରନ୍ଧା ହେଉଛି ଆମର। ଗାଁରେ ଯାହା ବି ସବୁ ଭିଡ଼ିଓ ବନେଇଥିଲି ତାକୁ ସବୁ ସେୟାର କଲି। କେମିତି ଲାଗିଲା କମେଣ୍ଟରେ ନିହାତି ଜଣାଇବେ। ଯଦି ମୋ ଚ୍ୟାନେଲରେ ନୂଆ ଅଛନ୍ତି ତ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ। ଥ୍ୟାଙ୍କ ୟୁ ଫ୍ରେଣ୍ଡସ୍, ଗୁଡ୍ ନାଇଟ୍, ଜୟ ଜଗନ୍ନାଥ।